12th class སི་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ནེགསޓ་ཊོ་པིག་པོ་ཡོད་ལེ་ཨི་ཐརས། ཨལ་ཀོ་ཧོལ་ནང་ཕི་ནོལ་ཟེ་མེ་ཐོཌ་ཨོཕ་པི་རི་པ་རེ་ཤན། ཏེ་ནེ་ང་ཏང་ཕི་ཟི་ཀལ་པྲོ་པར་ཊིས། ཏེ་ནེ་ང་ཏང་ཀེ་མི་ཀལ་པྲོ་པར་ཊིས་ཚང་མ་ཌིས་ཀས་ཅོ་ཚར་ཏེ་ནོག། ཏེ་སྟིང་ནེ་ད་ང་ཏང་ཨི་ཐརས་ཡོད་ཏེ་ནོག། ཨི་ཐརས་ཏེ་ཀམ་པའུན་གུན་ལ་ཟེར་པིན་ཀ་བོ་ན་ང་ཏང་ CH3 ཨིན་འོལ་དོ་ཨལ་ཀའིལ་གུ་རུབ་ཅིག། O ཨིན་འོལ་དོ་ཡང་ཨལ་ཀའིལ་གུ་རུབ་ཅིག། CH3 CH2 CH3 ཡ་ཆེན་མོ་གུ་རུབ་རེ་ཡང་བེན་ཛིན་ཙོགས་ཤིག་ཡ་ཅི་ཡོད་ནང་དེ་ཡང་ནོག། ཨི་ཙོགས་ལ་ཕོར་ཨེག་ཛམ་པལ་ངས་ཨི་ཀ་ཨི་ཟུག་ཤིག་བཏང་སྟེ་ཨིན། མི་ཐོག་སི་བེན་ཛིན་ཟེར་ནོག་ཁོའི་མིང་ང་། ཨི་ཟུག་ཤིག་ཨི་ཙོགས་ཀམ་པའུན་ཟེར་ཀ་བོ་ན་ཕང་ཤ་ནལ་གུ་རུབ་པོ་གཞུང་བོ་ན་O རིག་ཡོང་ང་ན་ཏེ་ནེ་ང་ཏང་ཏེ་གུན་ན་ཨི་ཐར་ཟེར་པིན། ད་ཁོའི་ཚང་མའི་སང་ལ་ང་ཏང་པི་རི་པ་རེ་ཤན་བོ་སི་ཊར་ཊ་ཅོ་ན་པི་རི་པ་རེ་ཤན་ང་ལ་ང་ཏང་པ་ཏད་པིན་གི་ཨལ་ཀོ་ཧོལ་ལ་ཌི་ཧའི་ཌེ་རེ་ཤན་ཅོ་ཁན་ནི་རི་ཨེག་ཤན་ཅིག། ཨལ་ཀོ་ཧོལ་གུན་ནི་ཌི་ཧའི་ཌེ་རེ་ཤན་ཅོ་ན། ཇེ་སེ་ཀི་ཕོར་ཨེག་ཛམ་པལ་ངས་ཨི་ཀ་ཨེག་ཛམ་པལ་ཅིག་ནན་ཏེ་ཡོད་ཨི་ཐེ་ནོལ། ཨི་ཐེ་ནོལ་ཨི་ཀ་ H པོ་ཟི་ཊིབ་ནང་ཧིཊ་བཏང་སྟེ་ཡོད་ཨ་ལག་ཨ་ལག་ཀོན་ཌི་ཤན་ཉིས། ཨི་ཀ་ཊེམ་པ་རེ་ཅར་བོ་མང་ང་རིག་འདུག། ཨི་ཀ་ཊེམ་པ་རེ་ཅར་བོ་ཉུང་ང་རིག་འདུག། གལ་ཏེ་སྐད་ཏོ་ཊེམ་པ་རེ་ཅར་མང་ང་རིག་ཡོད་ན་ཅི་ཆ་ནོག། ཝ་ཊར་ཝེ་པར་ H2O ཕི་ལོག་བིང་ང་ནོག། གལ་ཏེ་སྐད་ཏོ་ཊེམ་པ་རེ་ཅར་བོ་ཉུང་ང་རིག་ཡོད་ན་ཏེ་ནེ་ང་ཏང་ཨི་ཐར་གྲུབ་པ་ཀྱག། ང་ལ་ང་ཏང་ཌི་ཧའི་ཌེ་རེ་ཤན་ཨོཕ་ཨལ་ཀོ་ཧོལ་ཅོས་ཏེ་ནོག། ཀ་ནེ་ང་ཏང་ཨལ་ཀིན་ཐོབ་པ་པིན། ཏེ་ང་ལ་མེ་ཀ་ནི་ཛམ་ང་ཏང་ཌིས་ཀས་ཅོས་ཏེ་ནོག། ད་ང་ཏང་ཨིན་ན་ཨལ་ཀོ་ཧོལ་ཨི་ཀ་ནེ་ཧིཊ་པོ་མང་ང་ཉུང་ང་རིག་བཏང་སྟེ་ཀ་ཟུག་ཨི་ཐར་གྲུབ་འདུག། ཏེ་ང་ཏང་ཨི་མེ་ཀ་ནི་ཛམ་ཨིན་ན་ཌིས་ཀས་ཅོ་ཅེས་ནོག། མེ་ཀ་ནི་ཛམ་ལ་ལྟ་ན་ཚང་མའི་སང་ལ་ང་ཏང་ཨི་ཨལ་ཀོ་ཧོལ་བོ་ནེ་ནེན་ཨི་ཐེ་ནོལ་བོ་ CH3 CH2OH ཏེ་བོའི་ཀ་ཨེ་སིཌ་བཏང་ན་པོ་ང་ཏང་ཅི་ཆ་རུག། ཨི་ལོན་པེར་ཨོཕ་ཨི་ལེག་ཊོན་ནི་ H པོ་ཟི་ཊིབ་ཨ་ཊེག་བཏང་འདུག། ཀ་བོའི་ཀ་ནེ་ང་ཏང་ཨི་ཟུག་ཤིག་པྲོ་ཊོ་ནེ་ཊེཌ་ཨལ་ཀོ་ཧོལ་ཅིག་ཐོབ་པ་པིན། ང་ལ་ང་ཏང་ཌིས་ཏེ་ཡོད་གུན་ CH3 CH2OH 2 པོ་ཟི་ཊིབ་ཅན་ཅིག། ཏེ་ནེ་ད་སྟིང་མ་གོ་མའི་སི་ཊེབ་པོ་ཡོད་སོང་། སྟིང་མའི་སི་ཊེབ་པོའི་ནང་ཨི་ཟུག་ཤིག་མ་ནེ་ཡོང་མ་ནོག་ཡ། ཀི་ཨིན་ན་བོའི་ཨི་ཐེ་ནོལ་ལི་མོ་ལི་ཀིའུལ་ཅིག་ཅིག་མ་ནེ་མི་ཡོང་། ཨི་རི་ཨེག་ཤན་མེད་ན་ང་ཏང་བི་ཀར་ཅིག་ནང་ཨི་ཐེ་ནོལ་ཅིག་ནེ་ན་པོ་མི་ལི་ཡན་སི་ཁོའི་མ་ནེ་མོ་ལི་ཀིའུལ་མང་པོ་ཡོད་ཡ། ད་ཁོའི་མོ་ལི་ཀིའུལ་ཅིག་ཅིག་གི་ད་ཡུ་མ་གྲུབ་པ། ཡང་མོ་ལི་ཀིའུལ་ཅིག་ཅིག་ཁྱོངས་ཏེ་ནོག་ཨི་ཐེ་ནོལ་ལི་ཡང་མོ་ལི་ཀིའུལ་ཅིག་ཅིག་པོའི་དག་ས་ཨི་ཙོགས་གྲུབ་ཁན་བོའི་ཀ་རི་ཨེག་ཤན་ཅོ་རུག་ཟེར་ཏེ་ནོག། ཏེ་སྟིང་ནེ་ཡང་ཨི་ཐེ་ནོལ་ལི་མོ་ལི་ཀིའུལ་ཅིག་གི་དག་ས་ཨི་ཀ་ཕརསྟ་རི་ཨེག་ཤན་མེད་ན་གྲུབ་ཁན་ནི་ང་ཏང་ཨི་པྲོ་ཊོ་ནེ་ཊེཌ་ཨལ་ཀོ་ཧོལ་བོའི་ཀ་རི་ཨེག་ཤན་ཅོ་རུག། ཀའུ་ཤེ་ཅོ་རུག་ཟེར་ན། ཨི་ལོན་པེར་ཨོཕ་ཨི་ལེག་ཊོན་ནི་ཨི་ O པོ་ཟི་ཊིབ་ཧ་མེ་ཤ་ང་ཏང་ཨོར་གེ་ནི་ཛམས་ཀི་ནེ་གེ་ཊིབ་ཅིག་པོ་ཟི་ཊིབ་ཨ་ཊེག་བཏང་ནོག། ཨི་བོ་བཏང་ན་ནི་སི་ཊེ་བལ་མ་ནེ་ཆ་ཅེས་མི་རུག། མ་གར་ང་ཏང་ཏེ་ཡང་མ་ཟ་ཀི་སི་ཊེ་བལ་དོ་ད་མི་རུག། ཏེ་ཡང་ང་ཏང་ we should keep in mind. ད་ཨི་བོའི་ནང་ཅི་ཆ་ནོག་ཟེར་ན་ཨི་ལོན་པེར་ཨོཕ་ཨི་ལེག་ཊོན་ནི་ཨི་ཀར་བོན་བོའང་ཌེལ་ཊ་པོ་ཟི་ཊིབ་ཡོང་ཅེས་མ་ནོག། ཅི་ཟེར་ན་ཁོ་ཨི་ལེག་ཊོ་ནེ་གེ་ཊིབ་ཨེ་ལི་མེནཊ་ཨིན་ནོག། ཏེ་བོའི་དུན་ལ་ཡོད་ཁན་གུན་ང་ཏང་པོ་ཟི་ཊིབ་ཟེར་ཏེ། སོ་ཨི་ལོན་པེར་ཨོཕ་ཨི་ལེག་ཊོན་ནི་ཨི་ཀར་བོན་ལ་ཨ་ཊེག་བཏང་ན་ཨི་ཝ་ཊར་བོ་ཕི་ལོག་བིང་འདུག། སི་ཊེ་བལ་ཆ་ཅེས་འདུག། ཏེ་ནེ་ང་ཏང་ཅི་གྱུར་འདུག། CH3 CH2 C2H5 འདི་ནང་འདི་ཡ་ནོག། OH OH ཁོའི་ཁོ་ཨ་ཊེག་བཏང་སྟེ་ཕི་ཡ་ཨི་ཀ་པོ་ཟི་ཊིབ་ཨི་ལེག་ཊོན་ལུས་ཅོས་ཏེ་ནོག། པོ་ཟི་ཊིབ་སུ་ན་པོ་བོན་ཅོ་རུག། C2H5 C2H5 དོ་མ་དོ་ད། ཏེ་ནེ་ཨིན་ན་གྲུབ་ཁན་བོ་ཨི་ཀ་ནེན་ཏེ་ན་ C2H5 OH པོ་ཟི་ཊིབ C2H5 ཨིན་ན་བོ་ནེན་ཏེ་ན་ད་ཨི་ཀ་ནེ་ཝ་ཊར་ཕི་ལོག་བིང་ཀྱག་ལེ། ཏེ་ཝ་ཊར་ཕི་ལོག་བིང་ཁན་བོའི་ཨི་ H པོ་ཨེབ་སི་ཊ੍ེཀ་ཅོ་རུག། ཨི་བོན་ཌི་ཨི་ལེག་ཊོན་ཉིས་ཀོ་ཨོག་སི་ཇན་ནི་ཀ་ཆ་རུག། ཏེ་ཟུག་ཤིག་ང་ཏང་ཨི་ཐོག་སི་ཨི་ཐེན་ནི་ཨི་ཨི་ཐར་བོ་ཐོབ་ཏེ་ནོག། ཏེའོ་ནང་པོ་ཧའི་ཌྲོ་ནི་ཡམ་ཨ་ཡོན། ཧའི་ཌྲོ་ནི་ཡམ་ཨ་ཡོན་བོའི་སང་ང་ཏང་གོ་ཤེས་འདུག། H3O པོ་ཟི་ཊིབ་པོ་ H པོ་ཟི་ཊིབ་ཨ་ཡོན་ནི་སོར་སི་རྒྱལ་ལ་ནོག། ཨི་ཀ་ང་ཏང་ H པོ་ཟི་ཊིབ་གོས་སང་གོས་འདུག། མེ་ཀ་ནི་ཛམ་བོ་ཨི་ཟུག་ཤིག་བཏང་སྟེ་ནོག། སྔན་མའི་མེ་ཀ་ནི་ཛམ་བོའང་བཏང་སྟེ་ཡོད་ཀྱག། ཨི་ཀ་བོའི་ཀ་ནེ་ང་ཏང་ཨལ་ཀིན་གྲུབ་པ། ང་ལ་ང་ཏང་ཨལ་ཀོ་ཧོལ་ཟེ་རི་ཨེག་ཤན་ནེ་ན་སིལ་ཏེ་ཡོད་ཀྱག། ད་ཡུ་ང་ཏང་ཨི་ཐར་རི་པི་རི་པ་རེ་ཤན་ཨིན་ནོག། ཨི་ཟུག་ཤིག་ཆ་རུག་ཟེར་ཁན་ཅིག། ཏེ་ནེ་ next method of preparation ཨིན་ན་རི་ཨེག་ཤན་ཉིས་པ་འདུག་ལེ། ཝི་ལིམ་སན་སིན་ཐེ་སིས་ནེམ་རི་ཨེག་ཤན་ཨིན་ནོག། ཀ་བོའི་ནང་ང་ཏང་ཨལ་ཀའིལ་ཧེ་ལའིཌ་ཅིག་ནང་བོའི་སེ་ཨལ་ཀོ་ཧོལ་ཅིག་ག་སོ་ཌི་ཡམ་ཧའི་ཌྲོ་ཨོག་སའིཌ་བཏང་ན་འདི་ཡ་ནོག། ད་ཨི་ཀ་ང་ཏང་སོ་ཌི་ཡམ་ཨི་ཐོག་སའིཌ་ཅན་ཅིག་ནེན་ཏེ་མི་རོ་ཡ་སོ་ཌི་ཡམ་ཨལ་ཀོག་སའིཌ་ཅིག་ནེན་ཏེ་འདུག། ཀ་བོའི་ཀ་ནེ་ང་ཏང་ཨི་ཐར་ཐོབ་འདུག། ཡང་སོ་ཌི་ཡམ་ NaX ཨི་ཟུག་ཤིག་བིང་འདུག་ཟེར་ཏེ་ནོག། ད་ཨི་རི་ཨེག་ཤན་བོ་ཀའུ་ཤེ་ཆ་ཀྱག་ཟེར་ན་ཙིག་ཇེ་ནེ་རལ་མེ་ཀ་ནི་ཛམ་ཅིག་བཏང་སྟེ་ཨི་ཀ་ཡ་ཨལ་ཀའིལ་གུ་རུབ་ཨིན་ནོག། ཨི་R གུན་ different different alkyl groups ཅིག། རི་ཨེག་ཤན་བོ་ཀའུ་ཤེ་ཆ་རུག་ཟེར་ན་ཨི་ཀ་ངས་མེ་ཀ་ནི་ཛམ་ཆུང་ཅིག་ཌིས་ཀས་ཅོས་ཏེ་ཡོད། ཨིན་ན་ R dash X ཏེ་བོའི་ཀ་ང་ཏང་ཨི་སོ་ཌི་ཡམ་སོལཊ་ཨོཕ་ཨི་ཐེ་ནོལ་ཡ་ཨལ་ཀོ་ཧོལ་ཅིག་སོ་ཌི་ཡམ་སོལཊ་པོ་ནེ་ན་ང་ཏང་ lone pair of electron ནི་ཨི་ R ལ་ཨ་ཊེག་བཏང་འདུག། ཅི་ཟེར་ན་ཨི་ཀ་ཌེལ་ཊ་པོ་ཟི་ཊིབ་ཨི་ཀ་ཌེལ་ཊ་ནེ་གེ་ཊིབ་ཡོང་ནོག། ཧེ་ལོ་ཇན་གུན་ཨི་ལེག་ཊྲོ་ནེ་གེ་ཊིབ་ཨིན་ནེ་ཅར་ཡོང་ནོག། ཨི་ལོན་པེར་ཨོཕ་ཨི་ལེག་ཊོན་བོའི་R ལ་ཨ་ཊེག་བཏང་ན་X པོ་ཕི་ལོག་བིང་འདུག། ཏེ་ནེ་ང་ཏང་ཅི་ཐོབ་ཅེས། RONA། ཨི་ཀ་R ཌེཤ་མ་འོངས་ས་ཁོའི་ཨ་ཊེག་བཏང་པ་ཁོའི་ཀ་པོ་ཟི་ཊིབ་ཅརཇ་པ་ལས་X ནེ་གེ་ཊིབ། ཏེ་ནེ་X ནེ་གེ་ཊིབ་པོའི་Na བོ་ཨེབ་སི་ཊྲེཀ་ཅོས་ཏེ་ནང་ཏེ་ཟུག་ཤེས་ཨི་ཐར་གྲུབ་འདུག་ཟེར་ཏེ་ནོག་ཡོ། ཁེ་མེ་ཀ་ནི་ཟམ་གུན་སྔན་མ་མེ་ཀ་ནི་ཟམ་གུན་ཧ་གོ་ཏེ་ཡོད་ན་ཡ་ཨི་གུན་ནང་ཅབ་ཅབ་ཙེག་འོ་ཨི་ཟུག་ཤེས་ཆ་རུག་ཧ་ལ་ཟེར་ཁན་བོ་ཨི་ཏུ་འོང་ཅེས་ནོག་ཧེ། ཏེ་ཕི་ཡ་ལྡེ་མོ་ཅོས་ཏེ་ཅོ་ཅེས་ནོག། ཨི་ཐར་ཞིག་འོ་ཟུག་ཤེས་ཐོབ་འདུག། ད་ཨི་ཐར་ཝི་ལི་ཡམ་སན་སིན་ཐི་སིས་ཟེར་ཁན་ནི་ཝི་ལི་ཡམ་སན་སིན་ཐི་སིས་ཡང་ནི་ང་ཏང་ཨི་ཐར་ཀ་ཟུག་ཐོབ་པ་ནོག་ཟེར་ན་ཨི་བང་ཟེར་ན་རེ་ཡ་ནོག། ང་ཏང་ཨལ་ཀའིལ་ཧེ་ལའིཌ་ཅིག་ནང་ཨལ་ཀོ་ཧོལ་ཅིག་ NaOH སི་པྲེ་ཟེན་སི་ནང་རི་ཨེག་ཤན་ཆ་བཅུག་ན་ཏེ་ནེ་ང་ཏང་ཨི་ཐར་ཞིག་ཐོབ་འདུག་ཟེར་ཅེས། This is known as Williamson synthesis. ད་ཨི་སྟིང་ནེ་ང་ཏང་ཨི་ཐར་སི་ཕི་ཟི་ཀལ་པྲོ་པར་ཊིས་གུན་ཌིས་ཀས་ཅོ་ཅེས་ནོག། ཕི་ཟི་ཀལ་པྲོ་པར་ཊིས་ཟེར་ན་ཇེ་ནེ་རལ་ལི་ང་ཏང་ཅི་ཌིས་ཀས་ཅོ་པིན་གི་ཁོའི་བོའི་ལིང་པོའིནཊ་གུན་ཀ་ཟུག་ཤེས་ཅེན་ཇ་ཆ་རུག་ཡང་ཁོའི་སོ་ལུ་བི་ལི་ཊི་ཝ་ཊར་རི་ནང་ཀ་ཟུག་ཤིག་འདུག་ཡ་ཨོར་གེ་ནིག་སོལ་ཝེནཊ་སི་ནང་ཀ་ཟུག་རིག་འདུག་ཏེ་གུན་རིག་ང་ཏང་ཆུང་རིག་ཌིས་ཀས་ཅོ་ནོག། ད་ཏེ་བོ་ནང་པོ་རི་ལེ་ཊེཌ་ང་ཏང་ཨི་ཐར་སི་གོ་མ་ང་ཏང་ཌིས་ཀས་ཅོ་ཨིན་ལེ་བོའི་ལིང་པོའིནཊ་ཀ་ཟུག་ཤིག་ཡོང་འདུག་ཟེར་ན་ཨི་ཐར་གུན་ནི་ཁོ་རང་ཨེ་ན་ལོག་ཧའི་ཌྲོ་ཀར་བོན་ལ་ལྟས་ཏེ་ཁོ་ནི་བོའི་ལིང་པོའིནཊ་མང་པོ་འདུག། ཅི་ཕི་ཡ་ཡོང་འདུག་ཟེར་ན་ཨི་ཐར་གུན་ནི་ནང་ཧའི་ཌྲོ་ཇན་བོན་ཌིང་ཆ་ཉན་ཅེས་ཆ་རུག་ཟེར་ཏེ་ནོག། ཀ་ཟུག་ཤེས་ཧའི་ཌྲོ་ཇན་བོན་ཌིང་ཆ་ཉན་ཅེས་ནོག་ཟེར་ན་ཨི་ཟུག་ཤིག་ཨིན་ནོག་ཧེ། ཨོག་སི་ཇན་ཨི་ཀ་ཨོག་སི་ཇན་ཡོད་ན་ཨི་འོལ་དོ་ཨལ་ཀའིལ་གུ་རུབ་ CH3 ཙོགས་ཤིག་ཨི་འོལ་དོ་ཡང་ཨལ་ཀའིལ་གུ་རུབ་ཅིག་ཡོད་ཀྱག། ཨི་ཀ་ཨོག་སི་ཇན། ནེགསཊ་ཨི་ཐར་རི་ཧའི་ཌྲོ་ཇན་ཅིག་ཨི་ཟུག་ཤེས་ཁོའི་དུན་ལ་ལེབ་ཉན་ཅེས་ནོག། ཨི་ཨོག་སི་ཇན་ནི་དུན་ལ་ཀ་བོའི་ཀ་ནེ་ཧའི་ཌྲོ་ཇན་བོན་ཌིང་ཆ་ཉན་ཅེས་ནོག། ཏེ་ནེ་མོ་ལི་ཀིའུལ་ཅིག་ནང་ཅིག་གི་བར་ལ་ཧའི་ཌྲོ་ཇན་བོན་ཌིང་ཡ་ནི་ཀི་ཅིག་ནང་ཅིག་ཁོ་རང་གུན་ནི་བར་ལ་བོན་ཌིང་ཅིག་ཡོད་ན་ཏེ་ནེ་ང་ཏང་བོའིལ་ཆ་ཅེས་ཟེར་ན་ཁོ་ཝོ་ལ་ཊའིལ་གྱུར་ཅེས་ཟེར་ན་ཙ་ཅིག་ང་ཏང་ཅི་ཊེམ་པ་རེ་ཅར་མ་བཏང་གོས་ས་མ་ན་ཏེ་ཕི་ཡ་ཁོ་ནི་བོའི་ལིང་པོའིནཊ་མ་རིག་འདུག་ཟེར་ཏེ་ནོག། ཏེ་ན་ཙོགས་ལ་གཉིས་པ་ང་ཏང་སོ་ལུ་བི་ལི་ཊི་ཨ་ལྟ་ན་ཝ་ཊར་རི་ནང་ཁོ་སི་ལའིཊ་ལི་མི་སི་བལ་ཡོང་འདུག། སོ་ལུ་བལ་ཆ་རུག། ཅི་ཕི་ཡ་ཟེར་ན་ཨི་ཐར་གུན་ནི་ཝ་ཊར་ནང་པོ་ HOH, H2O, ཝ་ཊར་ H2O, ཝ་ཊར་ཁོ་ནང་པོ་ཧའི་ཌྲོ་ཇན་བོན་ཌིང་ཆ་ཉན་འདུག་ཟེར་ཏེ་ནོག་ཟུག་ཤེས། ཏེ་ཕི་ཡ་ཁོ་སོ་ལུ་བལ་ལང་ཆ་རུག་ཝ་ཊར་རི་ནང་ཟེར་ཏེ་ནོག། ཨི་ཟུག་རིག་ང་ཏང་ཕི་ཟི་ཀལ་པོའིནཊ་ཆུང་ཅིག་མན་མི་རུག་ཨི་བེ་ན་ཊོ་པིག་པོ། ཏེ་སྟིང་ནེ་ང་ཏང་ཀེ་མི་ཀལ་རི་ཨེག་ཤན་ཡ་ནི་ཁོའི་ཀེ་མི་ཀལ་པྲོ་པར་ཊིས་གུན་ལ་ལྟ་ན་ཚང་མའི་སང་གོ་མའི་ཀ་རི་ཨེག་ཤན་ནམ་བར་ 1 བོ་འདུག་ལེ། Reaction with hydrogen halide. ཨི་ཐར་ཅིག་ ROR ཌེཤ་ཨི་ཐར་ཅིག་ཧའི་ཌྲོ་ཇན་ཧེ་ལའིཌ་ HX ཧེ་ལོ་ཇན་ཅན་ཅིག་ནང་ཧའི་ཌྲོ་ཇན་ཅན་ནི་ཀམ་པའུནཌ་ལ་ང་ཏང་ཧའི་ཌྲོ་ཇན་ཧེ་ལའིཌ་ཟེར་མེད་ད། HCl ཨིན་འགྲོ་ HBr ཨིན་འགྲོ་ཏེ་ཙོགས་ཤིག་ནང་པོ་ང་ཏང་རི་ཨེག་ཤན་ཅོ་ན་ཏེ་ནེ་ང་ཏང་རི་ཨེག་ཤན་བོ་ཅི་ཆ་རུག་ཟེར་ན་ཁ་སྤོ་ང་ཏང་ཨི་ཟུག་ཤིག་ཡོང་ཅེས་ནོག། རི་ཨེག་ཤན་བོ་སིམ་པལ་ང་ཏང་ཨི་ཟུག་ཅོས་ཏེ་བྲིས་བཏང་ན་ ROR dash plus HX gives us ROH ཟེར་ནང་ཡ་ RX ཡོད་ནང་ plus R dash X། ང་ཏང་ཨི་ཨི་ཐར་ནང་ཧའི་ཌྲོ་ཇན་ཧེ་ལའིཌ་ཅིག་རི་ཨེག་ཤན་ཅོ་ན་ཨལ་ཀོ་ཧོལ་ཅིག་ནང་ཨལ་ཀའིལ་ཧེ་ལའིཌ་ཅིག་ཐོབ་འདུག། ཡ་ཨི་བོ་ཨེ་རའིལ་ཅིག་ཡོད་ན་ཨེ་རའིལ་ཧེ་ལའིཌ་ཅིག་ཐོབ་པ་འགྲོ། ད་ཏེའོ་ངས་ཨི་ཀ་མེ་ཀ་ནི་ཟམ་ནང་ཉམ་པོ་རི་ཨེག་ཤན་བོ་ཅོས་བཏང་སྟེ་ཡོད། ཨི་ཐར་ཅིག་ཨིན་ནོག། ROR dash plus HX ཨི་བོའི་ཀ་ཌེལ་ཊ་ནེ་གེ་ཊིབ་ཨི་བོའི་ཀ་ཌེལ་ཊ་པོ་ཟི་ཊིབ། ཧ་མེ་ཤ་ང་ཏང་ཨི་ཟེར་པིན་ནེ་གེ་ཊིབ་ཅིག་གི་པོ་ཟི་ཊིབ་ཨ་ཊེག་བཏང་འདུག། ཏེའོ་ནང་ཉམ་པོ་ཉམ་པོ་ང་ཏང་ཏེའུ་ཞིག་ལྟ་གོས་ཀི་ཨི་ཀ་ནེ་སི་ཊེ་བལ་པྲོ་ཌག་ཅིག་ཐོབ་འདུག་ཐོབ་པ་མི་རུག། ཨི་བོའི་ཨི་བོ་ཨ་ཊེག་བཏང་ན་འོ་ལོན་པེར་ཨོཕ་ཨི་ལེག་ཧ་མེ་ཤ་ཨི་ཏུ་བོ་རེ་ཨོག་སི་ཇན་ནི་ལོན་པེར་ཨོཕ་ཨི་ལེག་ཊོན་ནི་ཧ་མེ་ཤ་ཨ་ཊེག་བཏང་ཅན་ཏེའོ་ཧ་མེ་ཤ་ཉིས་ཤེ་ཨི་ཏུ་བོར་ཅེས་ནོག། སོ་ཨོག་སི་ཇན་ནི་ལོན་པེར་ཨོཕ་ཨི་ལེག་ཊོན་ནི་ཨི་ཧའི་ཌྲོ་ཇན་ལ་ཨ་ཊེག་བཏང་ན་ཨི་ཀ་ནེ་ཧེ་ལོ་ཇན་ཕི་ལོག་བིང་ནོག། Halogens are good leaving group ཟེར་པིན་ང་ཏང་ཏེ་ཀ་ནེ་ང་ཏང་ཨེ་ཌག་པོ་ཡུ་ཐོབ་པ་ནོག། ROR dash ROR dash dash ཨི་ཀ་ཨོག་སི་ཇན་ནི་ཀ་ཅི་ཡོངས་ H མ་འོངས་ས་ H ཁོའི་ཧའི་ཌྲོ་ཇན་ལ་ཨི་ལེག་ཊོན་གཅིག་པོ་ད་ཁུ་རི་ཉིས་སྐོར་ཁུ་རི་ནོག། གཅིག་པོ་ཁོའི་ཧའི་ཌྲོ་ཇན་ལ་བཏང་པ་སང་ཏེ་ཕི་ཡ་པོ་ཟི་ཊིབ་ཅར་ཇ་ཡོངས་ཏེ་ནོག། པླས་ X ནེ་གེ་ཊིབ། ཏེ་ནེ་ཨི་ X ནེ་གེ་ཊིབ་བོའི་ R ཡ་ R ཌེཤ་ཀ་བོ་ཨ་ཊེག་བཏང་ན་འགྲིག་ཏེ་ནོག། ཀ་བོའི་ཀ་ནེ་ང་ཏང་ R ལ་ཨ་ཊེག་བཏང་ན་ RX plus ROH། ཨི་བོའི་ཨི་བོ་གཅིག་ཨ་ཊེག་བཏང་ན་ཨི་བོན་བོ་ཨི་ཀ་ཤིཕ་ཆ་ཅེས་ནོག། སི་ཊེ་བལ་ཆ་ཅེས་མི་རུག་ཚང་མ། ཏེ་ RX RX plus R dash OH ཐོབ་ཅེས་ནོག། ཡ་ཨི་ X ནེ་གེ་ཊིབ་པོའི་ R བོ་ཨ་ཊེག་བཏང་ན་ R dash X plus ROH ཨི་བོའང་པོ་སི་བི་ལི་ཊི་ཡོད་དེ་ནོག། ད་ཨི་ R ཌེཤ་ན་ R dash X གྱུར་རོག་ག་ཀི་ ROH གྱུར་རོག་ཏེའོ་ང་ཏང་ལྟ་ཅེས་སི་ཕི་ཡ་ཅི་ཡོད་ཀྱག་ཟེར་ན་ཨི་བོའི་ནང་སྤེ་ར་ཁག་ཅན་ཅིག་ཨི་ཏུ་བོར་གོས་ས་ནོག། X ནེ་གེ་ཊིབ་ཡ་ནི་ཀི་ཨི་ཧེ་ལའིཌ་ཨ་ཡོན་ཕི་ལོག་བིང་ཁན་བོའི་སུ་ཨ་ཊེག་ཏང་ནོག། Attacks the smaller group. R ཡ་R ཌེཤ། ཡུ་མི་ཐའིལ་ཨིན་འགྲོ་ཡུ་ཨི་ཐའིལ་ཨིན་ན་ཏེ་ནེ་གུ་རུབ་ཆུང་ངུན་རིག་པོ་སུ་ནོག། མི་ཐའིལ། ཏེ་ནེ་X ནེ་གེ་ཊིབ་སུ་ཨ་ཊེག་ཏང་ནོག་ཟེར་ཏེ་ནོག། མི་ཐའིལ་ལ་ཏང་ནོག་ཟེར་ཏེ་ནོག། ཨི་ཉིས་ཀའི་ནང་ནེ་ཨལ་ཀའིལ་ཡ་ཨེ་རའིལ་གུ་རུབ་ཀ་བོ་ཆུང་ངུན་ཡོད་ན་ཏེ་ན་བོ་ལ་ང་ཏང་ནེ་གེ་ཊིབ་ཨ་ཊེག་ཏང་ནོག་ཟེར་ཏེ་ནོག། ཏེ་ཟུག་ཤིག་ང་ཏང་ཅོ་ཅེས་ནོག། ཏེ་བོ་ན་པོ་རགས་ཏེ་ངས་ཀ་ཨེག་ཛམ་པལ་ཅིག་ཏང་སྟེ་ཡོད་ཀྱག་ཡ། ཕོར་ཨེག་ཛམ་པལ་ང་ཏི་ཨི་ཐར་བོ་ CH3OCH2CH3 ཨིན་ན་ཏེ་ནེ་ཨི་ཀ་ HI ཏང་ན་ཧའི་ཌྲོ་ཇན་ཨ་ཡོ་ཌའིཌ། ཏེ་ནེ་ང་ཏང་ཅི་ཆ་རུག་ཟེར་ན་ཨི་ལོན་པེར་ཨོཕ་ཨི་ལེག་ཊོན་ནི་ H ལ་ཨ་ཊེག་ཏང་ཀྱག། ཨི་ཀ་ནེ་ཧེ་ལོ་ཇན་ཕི་ལོག་བིང་ཀྱག། ཏེ་འོ་ཏེ་ཧེ་ལོ་ཇན་ཕི་ལོག་བིང་ཁན་བོའི་སུ་ཨ་ཊེག་ཏང་ནོག། མི་ཐའིལ་གུ་རུབ་པོ། ཅི་ཟེར་ན་ཡུ་གུ་རུབ་པོ་ཆུང་ང་མི་རུ་ཨི་བེ་སང་། ཏེ་ཨི་ X ནེ་གེ་ཊིབ་པོའི་ཨི་བོ་ཨ་ཊེག་ཏང་སྤ་ CH3I པླས་ CH3CH2OH ཨི་ཀ་ H ཡོང་ཅེས་ནོག། ཨི་ཨི་ལེག་ཊོན་བོ་ཡོང་བ་ཤིཕ་ཊ་ཅོ་ཁེ་ཡུ་ཨ་མེ་ཀ་ནི་ཛམ་ཁེ་རང་ཅོ་ཅེས་ནོག། ཨིན་ན་ཙོགས་ལ། འོ་ཟུག་ཤིག་ཐོབ་པ་ནོག་ཟེར་ཏེ་ནོག། ཨི་བོའི་མ་ཏ་ལབ་པོ་ཧེ། ཀ་བོའི་མེ་ཀ་ནི་ཛམ་བོ་ངས་ཨི་ཀ་ཆུང་ཅིག་ཌིས་ཀས་ཅོས་ཏེ་ཡོད་ཡ། ཏེ་བོ་ལྟ་སྟོང་ཁེ་ཨིན་ན་ CH3OCH2CH3HI ཏང་ན་ཨི་བོའི་ཨི་བོ་ཨ་ཊེག་ཏང་I ཕི་ལོག་བིང་། ཏེ་ནེ་ང་ཏང་ཡུ་ཐོབ་པ་ནོག། ཏེ་ནེ་ I ནེ་གེ་ཊིབ་བོའི་ཨི་ཆུང་ང་རིག་པོ་ཨ་ཊེག་ཏང་སྟེ་ CH3I ནང་ CH3CH2OH ཨི་ཟུག་ཐོབ་པ་ནོག་ཟེར་ཏེ་ནོག། ད་ཡང་ཨི་ཀ་སྤེ་ར་ཡང་ཨིམ་པོར་ཊེནཊ་ཅིག་ཁོ་ནེ་ཨི་ཀ་ཟེར་ཏེ་དུག། གལ་ཏེ་སྐབས་ཏོ་ང་ཏང་ HI ཡ་ཧའི་ཌྲོ་ཇན་ཧེ་ལའིཌ་པོ་ང་ཏང་ཨེག་སེས་སི་ནང་ཡུས་ཅོས་ཏེ་ཡོད་ན་མང་པོ་ཡུས་ཅོས་ཏེ་ཡོད་ན་ཏེ་ནེ་ཅི་ཆ་ནོག་ཟེར་ན་ཡུ་ད་གྲུབ་ཀྱག་ཧེ། ཨི་ཀ་གྲུབ་ཁན་ནི་ཨི་ཨལ་ཀོ་ཧོལ་བོ་ནང་པོ་ཡང་ཧའི་ཌྲོ་ཇན་ཨ་ཡོ་ཌའིཌ་རི་ཨེག་ཤན་ཆ་རུག་ཟེར་ཏེ་ནོག། ཏེ་ནེ་ང་ཏང་ལོན་པེར་ཨོཕ་ཨི་ལེག་ཊོན་ནི་ཡང་ཡུ་ཨ་ཊེག་ཏང་ན་ཨི་ཀ་ནེ་ཧེ་ལོ་ཇན་ཕི་ལོག་བིང་དུག། ཀ་བོའི་ཀ་ནེ་ང་ཏང་ཨིན་སྐོ་གྲུབ་ཅེས་ནོག། ཙོགས་སེ་ནོག་སི་ཊེབས་གུན་ང་ལ་ང་ཏང་ཌིས་ཀས་ཅོ་ཁན་ནང་ཙོགས་ལ། ཏེ་ནེ་ I ནེ་གེ་ཊིབ་བོའི་སུ་ཨ་ཊེག་ཏང་ཨི་ཀར་བོན་ལ་ཨ་ཊེག་ཏང་ན་ཨི་ཀ་ནེ་ཡུ་ཕི་ལོག་བིང་དུག། ཝ་ཊར་ H2O སི་ཊེ་བལ་ཆ་ཅེས་དུག། ཏེ་བོ་ནང་པོ་ CH3CH2I བོ་དོ་དུག་ཟེར་ཏེ་ནོག། ཏེ་ནེ་ད་ཨི་ཕའི་ནལ་རི་ཨེག་ཤན་བོ་ HI བོ་སིམ་པལ་ HI ཏང་སྟེ་ཡོད་ན་ད་ང་ཏང་ཨིན་ན་མ་ནེ་གྲུབ་པ་མ་ནོག་ཧེ། གལ་ཏེ་སྐབས་ཏོ་ HI བོ་ཨེག་སེས་སི་ནང་ཏང་སྟེ་ཡོད་ན་ཏེ་ནེ་ཨི་ཨི་ཐར་བོའི་ཀ་ཨེག་སེས་ HI ཏང་སྟེ་ཡོད་ན་ཏེ་ནེ་ང་ཏང་ཅི་ཐོབ་པ་ནོག། CH3I བོ་ད་ཨིན་ན་ཙོགས་ཐོབ་པ་མི་རུ། མ་གར་ཨིན་ན་ང་ཏང་ཨི་ཐ་ནོལ་བོ་ཐོབ་པ་མི་རུག། ཏེ་ནེ་ང་ཏང་ཅི་ཐོབ་དུག། ཡང་ཨལ་ཀའིལ་ཧེ་ལའིཌ་ཅིག་ཐོབ་དུག། CH3CH2I plus water ཨི་ཟུག་ཤིག་ཆ་རུག་ཟེར་ཏེ་ནོག། གལ་ཏེ་སྐབས་ཏོ་ HI བོ་ཨེག་སེས་སི་ནང་ཡོད་ན། ཨེག་སེས་སི་ནང་མེད་ན་ད་ཨིན་ན་བོའི་ཀ་ཚར་རད་ཀྱག། ཨེག་སེས་སི་ནང་ཡོད་ན་ཨི་ཚག་པ་ཆ་ཀྱག་ཟེར་ཏེ་ནོག་རི་ཨེག་ཤན་བོ། ཡང་ཨིན་ན་རི་ཨེག་ཤན་མེད་ན་ཨི་བོ་ཨིམ་པོར་ཊེནཊ་དུག། གལ་ཏེ་སྐབས་ཏོ་ང་ཏང་ཨི་ཐར་བོ་ཨི་ཟུག་ཤིག་ཡོད་ན། ཨི་གུ་རུབ་པོ་ང་ཏང་ཡང་ཊར་ཤི་རི་གུ་རུབ་ཅིག་ཡོད་ན་ཏེ་བོའི་ཀ་ HI ཏང་ན་ཡང་མེ་ཀ་ནི་ཛམ་ད་ཙོགས་སེ་ནོག། ལོན་པེར་ཨོཕ་ཨི་ལེག་ཊོན་ནི་ H ལ་ཨ་ཊེག་ཏང་། I ཕི་ལོག་བིང་། I ནེ་གེ་ཊིབ། OH པོ་ཟི་ཊིབ་ཡོངས། ཏེ་ནེ་ང་ཏང་ I ནེ་གེ་ཊིབ་པོའི་གུ་རུབ་ཆུང་བོ་ཨ་ཊེག་ཏང་ནོག་ཟེར་མེད་པིན་ན་སྔན་མ་སི་ཊེབ་གུན་ནི་ན། མ་གར་ཨི་ཙོགས་ཤིག་གུ་རུབ་རིག་ཡོད་ན་ཡང་ཨིན་ན་ཨལ་ཀོ་ཧོལ་ཨི་བོན་བོ་ཀླིབ་ཆ་རུག། ཅི་ཀླིབ་སོང་སྟེ་ནོག་ཟེར་ན་ཨི་ཀ་ང་ཏང་ཨི་ཙོགས་གུ་རུབ་ཆེན་མོ་རིག་བལ་ཀི་གུ་རུབ་རིག་ཡོད་ན། ཏེ་ནེ་ང་ཏང་ཊར་ཤི་རི་ཀར་བོ་ཀེ་ཊ་ཡན་ཅིག་གྲུབ་དུག། ཀའོ་ཚང་མའི་སང་ཀར་བོ་ཀེ་ཊ་ཡན་སི་ཊེ་བལ་ཡོང་ང་ནོག། ཁོའི་ནང་ཧའི་པར་ཀོན་ཇུ་གེ་ཊིབ་སི་ཊྲག་ཅརས་ཡ་ཁོའི་ང་ཏང་ཨི་ལེག་ཊོན་རི་ལི་ཟིང་གུ་རུབ་གསུམ་དུག། ཡང་ཧའི་པར་ཀོན་ཇུ་གེ་ཊིབ་སི་ཊྲག་ཅར་དགུ་ཡོང་ངད་པིན། ཨིན་ན་ང་ཏང་ 11th ཀླས་སི་ནང་ང་ཏང་སིལ་ལད་པིན། སིལ་ལ་མེད་ན་འོ་ཏེ་ཊར་ཤི་རི་ཀར་བོ་ཀེ་ཊ་ཡན་གྲུབ་དུག་ཟེར་པ། ཏེ་ནེ་ཨི་བོན་བོ་ཀླིབ་སོང་སྟེ་ཨི་ཨོལ་དོ་སའིཌ་པོ་ཆུང་ང་རིག་སའིཌ་པོ་ཨལ་ཀོ་ཧོལ་གྱུར་དུག་ཟེར་ཏེ་ནོག། ཏེ་མ་ནེ་ང་ཏང་ I ནེ་གེ་ཊིབ་ཧ་མེ་ཤ་ཆུང་བོ་ཨ་ཊེག་ཏང་པིན། ད་ཨི་ཙོགས་གུ་རུབ་རིག་ཡོད་ན་ཨི་ཟུག་ཤིག་ཡང་ཆ་རུག་ཟེར་ཏེ་ནོག་རི་ཨེག་ཤན་བོ། ཏེ་ནེ་ང་ཏང་ཅི་ཆ་ནོག། CH3C CH3CH3 ཨི་ཀ་པོ་ཟི་ཊིབ། ཏེ་ནེ་ནེ་གེ་ཊིབ་པོའི་ཨི་ཀ་ད་ཨིན་ན་ཨུལ་ཊ་མ་སོང་། ནེ་གེ་ཊིབ་པོའི་གུ་རུབ་ཆེན་མོ་སའིཌ་པོའི་ཀ་ཨ་ཊེག་ཏང་སྤ་ཨི་ཙོགས་ཤིག་ཡོད་ན། འོ་ཟུག་ཤིག་ཆ་རུག་ཟེར་ཏེ་ནོག་ཧེ། གལ་ཏེ་སྐབས་ཏོ་ཊར་ཤི་རི་ཀར་བོ་ཀེ་ཊ་ཡན་དོ་ཅེས་སི་ཊེན་ཌེན་སི་ཡོད་ཁན་ནི་ཨི་ཟུག་ཨི་ཐར་རིག་ཡོད་ན་ཏེ་ནེ་ཡུ་ཀླིབ་སོང་སྟངས་དུག། I ནེ་གེ་ཊིབ་བོའི་གུ་རུབ་ཆུང་བོ་ཨ་ཊེག་ཏང་མི་རུག་ཟེར་ཏེ་ནོག། ཏེ་ཀེས་པོའི་ནང་འོ་ཏེ་ནེ་ང་ཏང་ཨི་ཟུག་ཤིག་པྲོ་ཌག་པོ་ང་ཏང་པུ་ར་ཨོ་པོ་ཟིཊ་པོ་ཐོབ་པ་ཀྱག། ཏེ་མ་ནེ་ང་ཏང་ཡ་སྔན་མ་ཟེར་ཁན་ནི་ཟུག་པོའི་ཀ་ I ནེ་གེ་ཊིབ་པོའི་ CH3I བོ་ཨ་ཊེག་ཏང་སྟེ་ CH3I གྲུབ་ཅེས་ནོག། ཡང་ཨི་ཀ་ OH ཡོང་ཅེས་སི་ང་ཏང་བསམ་པ་ཡོད་པིན། སྔན་མའི་ཏེ་སྤེ་ར་འོ་ཨི་ཏུ་བོར་ན། མ་གར་ཨི་ཀ་ང་ཏང་འོ་ཟུག་ཤིག་ཡོང་དུག་གི་ཊར་ཤི་རི་ཀར་བོ་ཀེ་ཊ་ཡན་གྲུབ་ཅེས་ཡོད་ན། ཏེ་ནེ་ང་ཏང་ I ནེ་གེ་ཊིབ་པོའི་ཨི་བོ་ཨ་ཊེག་ཏང་སྟེ་ནང་པྲོ་ཌག་པོ་ཡང་ཨ་ལག་ཅིག་དོ་དུག་ཟེར་ཁན་བོ་ཨི་སྤེ་ར་ཨིམ་པོར་ཊེནཊ་མ་ཨིམ་པོར་ཊེནཊ་ཨིན་ནོག། ཨི་ཏུ་བོར་ཅེས་ནོག་ཁེ།